ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଦେଖନ୍ତୁ ମା ବୁଢ଼ୀ ଠାକୁରାଣୀ ମନ୍ଦିର ପ୍ରତିଷ୍ଠା ନୂଆପଡ଼ା। ଗଣପତେ ସ୍ୱାହା ଇଦଂ ଗଣପତେ ଓಂ ଫୁଲବୁଟା ଗଣପତେ ପଞ୍ଚାୟତ। ଓಂ ଗଂ ଗଣପତେ ସ୍ୱାହା ଇଦଂ ଓಂ ଗଂ ଗଣପତେ ସ୍ୱାହା ଇଦଂ ଗଣପତେ ଓಂ ଲମ୍ବୋଦରାୟ ସ୍ୱାହା ଇଦଂ ଲମ୍ବୋଦରାୟ ଓಂ ଉମାପୁତ୍ରାୟ ସ୍ୱାହା ଇଦଂ ଉମାପୁତ୍ରାୟ ଓಂ ଗଜାନନାୟ ସ୍ୱାହା ଇଦଂ ଗଜାନନାୟ ଓಂ ହିରମ୍ବାୟ ସ୍ୱାହା ଇଦଂ ହିରମ୍ବାୟ ଓಂ ରୁଦ୍ରପ୍ରିୟାୟ ସ୍ୱାହା ଇଦଂ ରୁଦ୍ରପ୍ରିୟାୟ ଓಂ ଭକ୍ତ କଳ୍ପଦ୍ରୁମାୟ ସ୍ୱାହା ଇଦଂ ଭକ୍ତ କଳ୍ପଦ୍ରୁମାୟ। କାଲିର ସେ ଯୋଉ ଏଟା କୁଆଡ଼େ ଗଲା? ସ୍ୱାହା ଇଦଂ ମହାମୃତ୍ୟୁଞ୍ଜୟାୟ ଓಂ ନୟनं ପଦ୍ମନାଭं ସୁରେଶं ବିଶ୍ୱଧାରं ଗଗନସଦୃଶ୍ୟं ମେଘବର୍ଣ୍ଣं ଶୁଭାଙ୍ଗं ଲକ୍ଷ୍ମୀକାନ୍तं କମଳନୟनं ଯୋଗିଭିः ଧ୍ୟାନଗମ୍ୟं ବନ୍ଦେ ବିଷ୍ଣୁ ଭବଭୟହରं ସର୍ବଲୋକୈକନାଥं। ଓಂ ଓಂ ବିଷ୍ଣବେ ସ୍ୱାହା ଇଦं ବିଷ୍ଣବେ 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 ଓಂ ବିଷ୍ଣବେ ସ୍ୱାହା ଇଦं ବିଷ୍ଣବେ। ସାଣ ମମୁଷାଣ ସର୍ବଲୋକ ମହିଷାଣ ଓಂ ଓಂ ଶ୍ରୀଂ ମହାଲକ୍ଷ୍ମୀ ସ୍ୱାହା ଇଦं ମହାଲକ୍ଷ୍ମୀ ଓಂ ଶ୍ରୀଂ ମହାଲକ୍ଷ୍ମୀ ସ୍ୱାହା ଇଦं ମହାଲକ୍ଷ୍ମୀ ଓಂ ଶ୍ରୀଂ ମହାଲକ୍ଷ୍ମୀ ସ୍ୱାହା ଇଦं ମହାଲକ୍ଷ୍ମୀ ସ୍ୱାହା ଇଦं ଦୁର୍ଗାୟୀ ଦୟା ଦେବସେନା ସ୍ୱାହା ଶ୍ରଦ୍ଧା ମାତରଂ ଲୋକମାତରଂ ଦୁଷ୍ଟି ପୃଷ୍ଟି କ୍ଷମା ତୃଷ୍ଟି ଆତ୍ମବାନ କୁଳ ଦେବତାः ଏତେଭ୍ୟ ଦେବତାଭ୍ୟୋ ସ୍ୱାହା ଇଦं ଗୁର୍ଜାଦି ଅଷ୍ଟାଦଶ ମାତୃଗଣେଭ୍ୟ ଗୁର୍ଜାଦି ଅଷ୍ଟାଦଶ ମାତୃଗଣେଭ୍ୟ ସ୍ୱାହା ଇଦं ଗୁର୍ଜାଦି ଅଷ୍ଟାଦଶ ମାତୃଗଣେଭ୍ୟ ଗୁର୍ଜାଦି ଅଷ୍ଟାଦଶ ମାତୃଗଣେଭ୍ୟ ସ୍ୱାହା ଇଦं ଗୁର୍ଜାଦି ଅଷ୍ଟାଦଶ ମାତୃଗଣେଭ୍ୟ ଓಂ ଲକ୍ଷ୍ମୀନାରାୟଣଭ୍ୟୋ ସ୍ୱାହା ଇଦं ଲକ୍ଷ୍ମୀନାରାୟଣଭ୍ୟୋ ଓಂ ଲକ୍ଷ୍ମୀନାରାୟଣଭ୍ୟୋ ସ୍ୱାହା ଇଦं ଲକ୍ଷ୍ମୀନାରାୟଣଭ୍ୟୋ ଓಂ ଲକ୍ଷ୍ମୀନାରାୟଣଭ୍ୟୋ ସ୍ୱାହା ଇଦं ଲକ୍ଷ୍ମୀନାରାୟଣଭ୍ୟୋ ଓಂ ଉମା ମହେଶ୍ୱରାଭ୍ୟାଂ ସ୍ୱାହା ଇଦं ଉମା ମହେଶ୍ୱରାଭ୍ୟାଂ ଓಂ ଉମା ମହେଶ୍ୱରାଭ୍ୟାଂ ସ୍ୱାହା ଇଦं ଉମା ମହେଶ୍ୱରାଭ୍ୟାଂ। ଓಂ ମାତୃଦେବାୟ ସ୍ୱାହା ଇଦं ମାତୃକାୟୀ ଓಂ ଶ୍ରୀକୃଷ୍ଣାୟ ଗୋବିନ୍ଦାୟ ଗୋପୀଜନବଲ୍ଲଭାୟ କୃଷ୍ଣାୟ ଗୋବିନ୍ଦାୟ ସ୍ୱାହା ଇଦं ରାଧାକୃଷ୍ଣାୟ ଓಂ ଘୂର୍ଣ୍ଣିସୂର୍ଯ୍ୟାୟ ଆଦିତ୍ୟାୟ ସ୍ୱାହା ଇଦं ଆଦିତ୍ୟାୟ ଓಂ ଦେବକୀ ସୁତ ଗୋବିନ୍ଦ ବାସୁଦେବ ଜଗତ୍ପତେ ଦେହି ମେ ତନୟଂ କୃଷ୍ଣଂ ସ୍ୱାହା ଇଦं ସନ୍ତାନ ଗୋପାଳାୟ। ଓಂ ଶ୍ରୀ ମଧୁସୂଦନ ଜୟ ଜୟ ମଧୁସୂଦନ ଜୟ ଜୟ ମଧୁସୂଦନ ସ୍ୱାହା ଇଦं ମଧୁସୂଦନାୟ ଓಂ ରାମ ରାମାୟ ସ୍ୱାହା ଇଦं ରାମାୟ ଓಂ ନମୋ ଭଗବତେ ବାସୁଦେବାୟ ସ୍ୱାହା ଇଦं ବାସୁଦେବାୟ ଓಂ ଲଂ ଲକ୍ଷ୍ମଣାୟ ସ୍ୱାହା ଇଦं ଲକ୍ଷ୍ମଣାୟ ଓಂ ଶ୍ରୀଂ ସୀତାୟୈ ସ୍ୱାହା ଇଦं ସୀତାୟୈ ଓಂ ହୁଁ ହନୁମନ୍ତାୟ ସ୍ୱାହା ଇଦं ହନୁମନ୍ତାୟ ଓಂ ଆଦିତ୍ୟାଦି ନବଗ୍ରହେଭ୍ୟ ସ୍ୱାହା ଇଦं ଆଦିତ୍ୟାଦି ନବଗ୍ରହେଭ୍ୟ ଓಂ ସର୍ବେଭ୍ୟ ଦେବେଭ୍ୟ ସ୍ୱାହା ଇଦं ସର୍ବେଭ୍ୟ ଦେବେଭ୍ୟ ସର୍ବେଭ୍ୟ ଦେବୀଭ୍ୟ ସ୍ୱାହା ଇଦं ସର୍ବେଭ୍ୟ ଦେବୀଭ୍ୟ। ପାଟସୂତ୍ରଟା ଦେଖ। ହୋମ କ୍ରିୟତେ ଯଦା ତଦା ତାର ବାର ଗ୍ରହ ନକ୍ଷତ୍ରାଣାଂ ଯୋଗେ ସୂତ୍ରାଣାଂ ପୂର୍ଣ୍ଣାହୁତି ହୋମ କ୍ରିୟତେ। ଓಂ ମୂର୍ଦ୍ଧନା ଦିବ୍ୟ ଏତସ୍ୟ ମନ୍ତ୍ରସ୍ୟ ଭରଦ୍ୱାଜ ଋଷିः ତ୍ରିପୁଟ ଛନ୍ଦଃ ଅଗ୍ନି ବୈଶାନର ଦେବତା ପୂର୍ଣ୍ଣାହୁତି ହୋମେ ବିନିଯୋଗः। ଓಂ ମୂର୍ଦ୍ଧନା ଦିବ୍ୟ ରାଚି ପୃଥିବୀ ବୈଶାନର ମୃତଂ ଆଜାମଗ୍ନି କବି ସମ୍ରାଜ ମନିଷି ଜନନା ମାନସା ପାତ୍ର ଜୟନ୍ତୀ ଦେବାः ଇତି ମନ୍ତ୍ରେଣ ନାରିକେଳ ଫଳଂ ଦତ୍ତ୍ୱା। ପଦା ନଡ଼ିଆଟା ମଥିଲେ। ହାତଟା ଏକା କରୁନ, ଏଟା ଏକା। ଓମ୍ ଅଥର୍ବବେଦାୟ ନମଃ, ଓମ୍ ସାମବେଦାୟ ନମଃ, ଓମ୍ ହନ ହନ ମତ ମତ ପତ ପତ। ପୁନାଦପି ପରାପତଂ ସୁପର୍ଣ୍ଣା ପୁନରାପତଂ ତସ୍ମై ବିକ୍ରଣାୟ ବହା ଈଶମୂର୍ତ୍ତଂ ଶତକ୍ରୋଟେ ଇତି ପୁଣ୍ୟବୌଷଧୀତି ମନ୍ତ୍ରେଣ ଘୃତଧାରଂ ଦତ୍ତ୍ୱା ପଦା। ଆଉଥରେ କାଠ ରଖ। ଦେବତାୟ ଓମ୍ ପୁନସ୍ତା ଦିବ୍ୟା ରୁଦ୍ରାବସବା ସମିଧ୍ରେଣ ପୁନର୍ବ୍ରାହ୍ମଣ ବସୁନାଥଜ୍ଞ ଘୃତେନ ତ୍ୱହ ସତ୍ୟନ୍ତୁ ବର୍ଦ୍ଧୟନ୍ତୁ ସତ୍ୟ ସନ୍ତୁ ଯଜମାନସ୍ୟ ପୁଣ୍ୟା କାମାः ଭବନ୍ତୁ ସ୍ୱାହା ତେ ଇତି ପୁଣ୍ୟବୌଷଧୀତି ମନ୍ତ୍ରେଣ ଘୃତଧାରଂ କୃତ୍ୟତେ। ଧରାଦକ୍ଷେ ବରଦା ହସ୍ତେ ସୁଶୋଭନଂ ତିଷ୍ଠन्ति ପଦ୍ମମଧ୍ୟାସ୍ତା ଦିବ୍ୟ ପାର୍ଶ୍ୱସ୍ଥିତାନନା ସୁଦିବ୍ୟାବସନା ଦେବୀ ନାନାଳଙ୍କାର ଭୂଷିତାଂ। ଓಂ ଏଂ ହ୍ରୀଂ କ୍లీଂ ଶ୍ରୀଂ ବୁଢ଼ୀ ଠାକୁରାଣୀ ଦେବୀ ଆଳତି ସମର୍ପୟାମି। ହେ କୃଷ୍ଣ ଗୋବିନ୍ଦ ହରେ ମୁରାରେ, ହେ ନାଥ ନାରାୟଣ ବାସୁଦେବଂ, କୃପାଳୁ ଦେହି ମହିପାପ ସିନ୍ଧୋ, ହେ ନାଥ ନାରାୟଣ ବାସୁଦେବଂ। ଉପଚାରମିମं ଦେବଂ ଗୃହାଣାं ପରମେଶ୍ୱର ମୟା ନିବେଦିତ ଭକ୍ତ ଭକ୍ତ କଲ୍ୟାଣ ହେତବେ ତବ ଚରଣାରବିନ୍ଦ ଯୁଗଳେ ଆଳତି ସମର୍ପୟାମି। ହେଲା।